ຜົມໄປທາງກາລະສິນມາ ນີ້ ອຳເພີອີ່ຫຍັງ ອຳເພີລ່ອງຄຳບໍ ເພິ່ນເອົາບັກຫອຍນີ້ຝາກ. ອຳເພີອີ່ຫຍັງກະພຸ້ນລະ ທາງຕີນເຂົາພູພານພຸ້ນລະ ກາລະສິນມັນມີ ແຕ່ວ່າເພິ່ນເອີ້ນວ່າບັກຫອຍອີ່ຫຍັງ ລະເຮັດຫຍັງກິນຈັ່ງຊິແຊບ? ບ້ານຜົມບໍ່ມີນະແບບນີ້ ບ້ານຜົມກະຕິດເຂົາຄືກັນ ແຕ່ວ່າບໍ່ມີ ຫຼືວ່າມີແຕ່ບໍ່ກິນຫຼືເປົ່າກະບໍ່ຮູ້ ແຕ່ວ່າມັນອາດຈະ ແຕ່ວ່າຜົມບໍ່ເຄີຍກິນ ບັກຫອຍ ບັກຫອຍຈູບກະບໍ່ແມ່ນ ບັກຫອຍຫຍັງກະບໍ່ຮູ້ ມັນໜ້າຈະເປັນບັກຫອຍພື້ນຖິ່ນເຂົາເຈົ້າຫຼືເປົ່າ ແຕ່ວ່າທີ່ແນ່ໆ ຄືບໍ່ເຄີຍກິນ ຢາກຮູ້ວ່າເອົາໄປເຮັດຫຍັງກິນຈັ່ງຊິແຊບ ບອກຜົມແດ່. ນີ້ ບັກຫອຍ ແກງ ອ່ອມ ຕົ້ມ ກິນກັບຕຳບັກຫຸ່ງບໍ? ແລ້ວທາງບ້ານພີ່ນ້ອງເອີ້ນບັກຫອຍອີ່ຫຍັງນີ້ ແບບນີ້ ເບິ່ງແດ່.